ሰዓት 9 አኪሉ ዜና ፈነውና ንፍልም ኣለና። ዝኸርኩም ተኸታተልትና ከመይ ተምስዩ? ንሎሚ ዓርቢ 7 ሰነ ዝተዳለወ ሃገራውን ኣህጉራውን ዜናታት ሒዝናልኩም ቀሪብና ኣለና። ንምክትታልኩም ብኽብሪ ዝዕድም ኣዲብ ዓብዱ። ፈለማ ኣርእስተ ዜና። ብምኽንያት 20 ሰነ መዓልቲ ሰማእታት ብደረጃ ሃገር መደባት ምድራብን ምፍዋስ ማይ ኩዕታትን ክካየድ እዩ። ኣብ ደቡብ ሱዳን ውዳበ መንእሰያት ህግደፍ ነበርቲ ዋው ቀዳማይ ጉባኤ ኣቃኒዑ። መበል 11 ፌስቲቫል ኮሌጅ ንግድን ማሕበራዊ ስነ ፍልጠትን ዓዲ ቀይሕ ወወኒ ተዛዚሙ። ኣብ ዜናታት ወጻኢ ልዕሊ 1 ሚልዮን ፍልስጤማውያን ካብ ደቡባዊ ሰናስን ወሽመጥ ቃዛ ከም ዝተመዛበሉ ውድብ ሕቡራት ሃገራት ሓቢሩ። መንግስቲ ሃንጋሪ ሸመተ ነዳድን ባህርያዊ ጋዝን ሩስያ ከም ዘየቋርጾ ደጊሙ ኣፍሊጡ። ማእከላይ ባንክ ኤውሮጳ መጠን ወለድ ልቓሕ ከፊላዊ ምጉዳል ከም ዝገበረ ሓቢሩ። ዝርዝር ዜና። ምኽንያት 20 ሰነ መዓልቲ ሰማእታት ብደረጃ ሃገር ን10 መዓልታት ዝቕጽል ንጥፈታት ምግራብን ምፍዋስ ማይ ኩዕታትን ክካየድ ምዃኑ በዓል መዚ ግራብን እንስሳ ዘገዳምን ናብ ኤሪና ኣብ ዝሰደዶ መልእኽቲ ሓቢሩ። ጋዜጠኛ ሳሙኤል ሃብተሚካኤል ብመልክዕ ጸብጻብ ኣዳልይዎ ኣሎ። እልልታ ሃብተማርያም ከተቕርቦ እያ። በዓል መዚ ኣግራብን እንስሳ ዘገዳምን ብምኽንያት መዓልቲ ሰማእታት ኤርትራ ካብ 10 ክሳብ 20 ሰነ ዝቕጽል ንጥፈታት ምግራብን ምፍዋስ ማይ ኩዕታትን ዘጠቓለለ መደባት ከካይድ መደብ ኣውጺኡ ከም ዘሎ ገሊጹ። በዚ መሰረት ምምሕዳራት፣ እዝታት ሓይልታት ምክልኻል፣ ኣብያተ እምነት፣ ትካላት፣ ውልቀ ሰባት፣ ካልኦት ውዳቤታትን መሻርኽትን ኣብ ዝተጠቕሰ ቅነ ካብ መንበሪ ኣባይቶም ክሳብ ብምምሕዳራት ኣብ ዝተዳለወ ቦታታት ኣብ ምዝላይ፣ ምድላው ንመትከሊ ፈልስታት ዘገልግል ጎዳጉድን ምትካል ፈልስታትን ክሳተፉ፣ ኣካላት ምምሕዳራት ድማ ንትግባርኡ ክከታተላ እቲ በዓል መዚ ኣብ ዝሰደዶ መልእኽቲ ጸዊዑ። ዕማም ምዕቃብን ማይን ሓመድን፣ ምግራብን ዳግመ ምግራብን፣ ምስሳን ዓዳውን ሃገራውን ሕዛእቲ፣ ከምኡውን ምክልኻል ብርሰት ኣግራብን ዱርን ካብቲ መንግስቲ ካብ ቀዳምነታቱ ሰሪዑ ዘተግብሮ ልምዓታዊ መደባት ምዃኑ ዝጠቐሰ እቲ መልእኽቲ፣ ትግባረ ናይዚ መደባት ተሳታፍነት ናይ ኩሎም ኣካላት ዝሓትትን ይጽንሓለይ ዘይበሃሎን ምዃኑ፣ ንምዕዋቱ ድማ ኩሉ ብንቕሓትን ተወፋይነትን ክሳተፍ ተማሕጺኑ። በዓል መዚ ኣግራብን እንስሳ ዘገዳምን ኣብ መወዳእታ፣ ዓመት መጸ ዝውጠን ተመሳሳሊ ንጥፈታት፣ ካብቲ ነቲ ዕለት ንምምዕራግ ዝግበር ተሳታፍነት ሓሊፉ፣ ነቲ ክቡር ዕለት ዝምጥን ክኸውን፣ ውጽኢታውነቱ ብግዜን ቦታን ክዕቀንን ክግምገምን፣ ከምኡውን ቀጻልነት ክህልዎ ኣዘኻኺሩ። ናብ ካልእ ዜና ምስ ንሰግር፣ ኣብ ሪፓብሊክ ደቡብ ሱዳን ውዳበ መንእሰያት ህግደፍ ኣብ ከተማ ዋውን ከባቢኣን ኣነ ህዝባዊ ግንባር እየ ብዝብል ቴማ ብ1 ሰነ ቀዳማይ ጉባኤ ኣቃኒዑ። ኣምባሳደር ዮሃንስ ተኽለሚካኤል ኣብ ዘስምዖ ቃል፣ መንእሰያት ኣባላት ራብዓይ ግንባር ንቓልሲ ሰውራ ኤርትራ ዘዐወተ ራእይን መትከላትን ህዝባዊ ግንባር ተላቢሶም፣ ምስ ኣብ ውሽጢ ሃገር ዋሕስ ህዝቡን ሃገሩን ኮይኑ ዘሎ መንእሰይ ብሓደ ህርመት ንዓወት ናይ መኸተ መደባት ብውህደት ክዓዪ ብምዝኽኻር ዕዉት ጉባኤ ተመንዩ። ሓላፊ ህዝባውን ኮማውን ጉዳያት ኣብ ደቡብ ሱዳን ኣቶ ረመዳን ኣሕመዲን ብግድኡ፣ ኣብ ወጻኢ ዝነብር መንእሰይ ኣብ ሃገራዊ ውዳቤታት ተጠርኒፉ፣ ሽርሕታትን ውዳቤታትን ተጻባእቲ ኣብ ምፍሻልን ሓቀኛ ምስሊ ኤርትራ ምልላይን ክነጥፍ ምጽንሑ ብምሕባር፣ ተወዳዳሪ ፍልጠት፣ ሞያን ክእለትን ደሊቡ ንሃገራዊ ረብሓ ክውዕል ተበግሶታቱ ከሐይል ጸዊዑ። ኣብ መወዳእታ ተጋባእቲ ኣካያዲት ኣካል ብምምራጽ ብዝሓየለ ጥምረትን ውዳቤን ኣበርክቶኦም ኣብ ሃገራዊ መደባት ከም ዘዕዝዙ ኣረጋጊጾም። ዓመት መጸ ኮሌጃትና ፌስቲቫላት የካይዳ እየን። ሎሚ ዓመት ድማ መበል 11 በጺሐን ኣለዋ። ኣብ ኮሌጅ ንግድን ማሕበራዊ ስነ ፍልጠትን ዓዲ ቀይሕ ብዛዕባ ዝተኻየደ ፌስቲቫል ወኪል ኤሪና ሚልዮን ኣፈወርቂ ዝለኣኸቶ ትሕዝቶ ዳናይት ተስፋዝጊ ከተቕርቦ እያ። መንእሰያት ብስፖርትን ባህልን ኣቢሎም ሕውነቶምን ሓድነቶምን ዘደልድልሉ ባይታ ንምፍጣር ዝዓለመ መበል 11 ፌስቲቫል ኮሌጅ ንግድን ማሕበራዊ ስነ ፍልጠትን ዓዲ ቀይሕ ብ1ን 2ን ሰነ ብውዕውዕ ወኒ ተዛዚሙ። እቲ ብምትሕብባር ሃማመተኤ ዞባ ሳዋን ላዕለዎት ትካላት ትምህርትን ኮሌጅ ንግድን ማሕበራዊ ስነ ፍልጠትን ዝተወደበ ዓመታዊ ፌስቲቫል፣ ስፖርታዊ፣ ባህላውን ስነ ጥበባውን ውድድራት፣ ምርኢት ቅዲ ኣልባሳት፣ ሓፈሻዊ ፍልጠት፣ ምርኢት ስእልን ናውትን፣ ሰሚናራትን ካልእ ንጥፈታትን ሜላታትን ዘጠቃለለ ነይሩ። መዛዘሚ ቃል ዘስምዐ ዲን ኮሌጅ ዶክተር እስቲፋኖስ ሃይለማርያም፣ ንቑሕን ብቑዕ ፍልጠት ዝዓጠቐን ውዱብ መንእሰይ ኣብ ጉዕዞ ምዕባለ መሪሕ ተራ ከም ዝጻወት ብምጥቃስ፣ ኣብዚ መዳይ እዚ ዝግበር ጻዕሪ ክውርጽጽን ክሰፍሕን ከም ዝግባእ ኣገንዚቡ። ኣቦ ወንበር ኣዋሃዲት ኮሚተ ፌስቲቫል ዶክተር ኣሚነ ተኽላይ ብወገኑ፣ እቲ መደብ ተምሃሮ ነቲ ብክልሰ ሓሳብ ዝቐሰምዎ ትምህርቲ ምስ ተግባር ዘዛምዱሉን ተውህቦኦም ዘሐይሉሉን ኣገዳሲ ፍጻመ ምዃኑ ብምሕባር፣ ካብ ዓመት ናብ ዓመት እናደመቐ ምምጽኡ መርኣያ ኣገዳስነቱን ተቐባልነቱን ከም ዝኾነ ኣብሪሁ። ኣብ ሃማመተኤ ሓላፊ ዞባ ሳዋን ላዕለዎት ትካላት ትምህርትን ወይዘሮ መንሱራ እስማዒል ብጊደኣ፣ ኣብ መጻኢ ብትሕዝቶን ተሳታፍነትን ሃብቲሙ ንኽቐርብ ተራን ኣበርክቶን ናይ ኩሉ ክዓዝዝ ጸዊዓ። ኣብ መወዳእታ ንዕዉታት ተምሃሮ ብውልቂ ሽልማት ክዕደል እንከሎ፣ ክፍሊ ሕጊ ኣብ ኩሉ ንጥፈታት ጎብለል መበል 11 ፌስቲቫል ኮሌጅ ንግድን ማሕበራዊ ስነ ፍልጠትን ዓዲ ቀይሕ ኮይና ተዓዊታ። ቦርድ ሚኒስትሪታት ሃማደኤ ዞባ ማእከል ብ6 ሰነ ኣብ ኣዳራሽ ማእከላይ ቤት ጽሕፈት ሃማደኤ ራብዓይ ጉባኤ ቃኒዑ። ሓላፊት ጨንፈር ሃማደኤ ዞባ ማእከል ወይዘሮ ኣለም በላይ ኣብ ዘስምዓቶ ቃል፣ ንኣገዳስነት ውዳቤ ደቂ ኣንስትዮ ብሓፈሻ በብሞየኤንን ትካለንን ድማ ብፍላይ ብምጥቃስ፣ ንቑሕ ተሳታፍነት ንምዕዛዝ ብዕቱብ ክስራሕ ኣዘኻኺራ። ኣብቲ ጨንፈር ሓላፊት ፖለቲካውን ውድባውን ጉዳያት ወይዘሮ ሰሎሜ ገብረስላሴ ድማ፣ ገምጋም ኣባላት ቦርድ ብደረጃ ዞባ ድሕሪ ምቕራብ፣ ዛጊት ዝተዓመ ስራሕ ዘተባብዕ ምዃኑ ብምጥቃስ፣ ንዝበለጸ ውጽኢት ኣበርክቶ ኣባላት ብሓፈሻ፣ ናይ ኣካያድቲ ድማ ብፍላይ ክሕይል ተማሕጺና። ን7 ዓመት ኣብ ስራሕ ዝጸንሐት ቦርድ ድማ፣ መንጽር ዝነበረ ብልጫታትን ሕጽረታትን ጸብጻባ ድሕሪ ምቕራብ፣ ምርጫ ሓደስቲ ኣባላት ቦርድ ተኻይዱ። ጉባኤኛታት ብወገነን ኣብ ዘቕረበ ጸብጻብ ሰፊሕ ክትዕን ዘተን ብምክያድ፣ ንዝመጽእ ዓመታት ዝሰርሕ ትሽዓተ ዝኣባላታ ቦርድ መሪጸን። ፕሬዚደንት ሃማደኤ ወይዘሮ ተኽኣ ተስፋሚካኤል ኣብ ዝሃበቶ መዛዘሚ ቃል፣ ኣብ ጽፍሒ ሓላፍነት ዘለዋ ደቂ ኣንስትዮን ዘለወን ተወፋይነት ብዝድርዕ ክነጥፋ ብምዝኽኻር፣ ዝተመርጸ ኣባላት ቦርድ ዝያዳ ሓላፍነት ተሰኪመን ክዓያ ኣዘኻኺራ። ኣብ መወዳእታ ኣብ ስራሕ ንዝጸንሓ ኣባላት ቦርድ ናይ ምስጋና ወረቐት ተዋሂቡ። ተምሃሮ ኮሌጅ ንግድን ማሕበራዊ ስነ ፍልጠትን ቤት ትምህርቲ ካልኣይ ደረጃ ዓዲ ቀይሕን፣ ከምኡውን ኣብቲ ንኡስ ዞባ ዝነጥፉ ሲቪል ሰራሕተኛታት መንግስቲ 637 ከረጺት ደም ለጊሶም። እዚ ካብ 27 ግንቦት ክሳብ 1 ሰነ ዝተለግሰ ደም፣ 389 ከረጺት ብተምሃሮ ኮሌጅ ንግድን ማሕበራዊ ስነ ፍልጠትን፣ 193 ከረጺት ብተምሃሮ ካልኣይ ደረጃ ቤት ትምህርቲ ዓዲ ቀይሕ፣ 55 ከረጺት ድማ ብሲቪል ሰራሕተኛታት መንግስትን እዩ። ብዝትካእ ደም ዘይትካእ ህይወት ንምድሓን ልግሲ ደም ኣብ ሕብረተሰብ ከም ባህሊ ክሰርጽ ከም ዝግባእ ዝሓበረ ኣብ ሃገራዊ ባንክ ደም ሓላፊ ኣገልግሎት ልግሲ ደም ኣቶ መሓሪ ኣብርሃም፣ ደም ምልጋስ ንጥዕና ለጋሲ እውን ኣገዳሲ ስለ ዝኾነ፣ ብፍላይ ብመንእሰያት፣ ተምሃሮን ካልኦት ኣካላት ሕብረተሰብን ክዝውተር ተላብዮም። ኣቦ ወንበር ወለንታውያን ለገስቲ ደም ኣብ ንኡስ ዞባ ዓዲ ቀይሕ ኣቶ ኪሮስ ገብረማርያም ብወገኑ፣ መጠን ልግሲ ደም ኣብቲ ዝድለ ደረጃ ንክበጽሕ ኣብ ተምሃሮን መንእሰያትን ዝለዓለ ጎስጓስ ንምክያድ ክስራሕ ምዃኑ ገሊጹ። ኣብ ንኡስ ዞባ ድባርዋ፣ ምትሕብባር ሚኒስትሪታት ሃብቲ ባሕርን ሕርሻን ዝተወደበ፣ ኣብ ጥዕናዊ ረብሓታትን ኣከሻሽናን ምቁር ድንሽን ናይ ጥዑም ማይ ዓሳን ዘተኮረ ስልጠና፣ ካብ 1 ክሳብ 5 ሰነ ኣብ ገርገራ፣ እላባ፣ ዓዲ ራእሲ፣ ታኼታ፣ ዓዲ ብዛገን ቃቐብዳን ተዋሂቡ። እቲ ኣብ ከባቢ ዲጋታት ንዝርከብ ዓድታት ዝተወደበ ስልጠና፣ ማሕበር ንዝተጠርነፉ ኣባላት ርሒብ ዕድላት ምፍጣር፣ ውጽኢታዊ ስራሕ ንምዕማም ከም ዝሕግዞም ወኪል ሃብቲ ባሕሪ ኣቶ ግርማይ ሰሎሞን ገሊጹ። ኣብቲ ንኡስ ዞባ ኣብ 11 ዓበይትን ንኣሽቱን ዲጋታት ክልተ ዓሌታት ናይ ጥዑም ማይ ዓሳታት ተዘሪኦም ኣብ ጽቡቕ ኩነታት ከም ዝርከቡ ብምጥቃስ ድማ፣ ኣብ ዲጋታት ምስላም፣ ብድሆን ዋርሳይን ብማሕበር ተጠርኒፎም ኣብ ምግፋፍን ምምስራሕን ዓሳታት ዝነጥፉ ስለ ዘለዉ፣ ህዝቢ ንቕሓቱ ኣበሪኹ ተጠቃምነቱ ከዕቢ ተላብዮም። ኣብ ቤት ጽሕፈት ሕርሻ እቲ ንኡስ ዞባ ሓላፊት ዕቤት ናብራ ወይዘሮ ጽገሬዳ ተኽለሃይማኖት ብወገና፣ ጥዕናዊ ረብሓታት ምቁር ድንሽ ብምጥቃስ ብዝተፈላለየ ኣገባባት ተዳልዩ ኣብ ምውሓስ መኣዛዊ ትሕዝቶ ዓቢ ተራ ከም ዝገብር ሓቢራ። ኣብ መወዳእታ ሓላፊ ጨንፈር ሃብቲ ባሕሪ ዞባ ደቡብ ኣቶ መኮነን ግርማይ፣ ሰልጠንቲ ብዝቐሰምዎ ትምህርቲ ብዘካየድዎ ጻዕሪ ምክትታልን ደገፍን ከም ዘይፍለዮም ኣረጋጊጹሎም። ዜና መስዋእቲ። ገዲም ተጋዳላይ ኣስገዶም ኣለም ኣሮን ኤስቡ ብ6 ሰነ ኣብ መበል 78 ዓመት ዕድሚኡ ብሕማም ተሰዊኡ። ኣብ ወርሒ መጋቢት 1975 ኣብ ህዝባዊ ሓይልታት ሓርነት ኤርትራ ዝተሰለፈ ተጋዳላይ ኣስገዶም፣ ክሳብ ዕለተ ናጽነት ኣብ ሕክምና ውድብ ካብ ተራ ክሳብ መራሕ ጋንታ፣ ድሕሪ ናጽነት ድማ ክሳብ 2008 ኣብ ሚኒስትሪ ፍትሒ ከም ኣኽባሪ ሕጊ፣ ካብ 2008 ክሳብ ዕለተ መስዋእቱ ድማ ኣብ ኢንስቲትዩት ቴክኖሎጂ ኤርትራን ኮሌጅ ስነ ፍልጠት ማይ ነፍሕን ከም ሓላፊ ጨንፈር ተመዲቡ ንህዝቡን ሃገሩን ብተወፋይነት ዘገልገለ ሓርበኛ እዩ። ስነ ስርዓት ቀብሪ ገዲም ተጋዳላይ ኣስገዶም ኣለም ኤስቡ ሎሚ 7 ሰነ ሰዓት 4 ድሕሪ ቀትሪ ኣብ መካነ መቓብር ሓርበኛታት ኣስመራ ተፈጺሙ። ኮሌጅ ስነ ፍልጠት ማይ ነፍሒ፣ መስዋእቲ ገዲም ተጋዳላይ ኣስጎዶም ኣለም ኣሮን ዝተሰምዖ መሪር ሓዘን እናገለጸ፣ ንስድራ ቤቱ፣ መቓልስቱን መሳርሕቱን ጽንዓት ይምነ። ዝኸበርኩም ተዓዘብቲ፣ ዝቕጽል ዜና ወጻኢ ደጊምና ንምክትታልኩም ብኽብሪ ንዕድም። ዜና ወጻኢ። እስራኤል ኣብ ቃዛ ብሰንኪ ተካይዶ ዘላ ኣልማሚ ደብዳብ ልዕሊ 1 ሚልዮን ፍልስጤማውያን ካብ ደቡባዊ ወሰናስን ናይቲ ወሽመጥ ከም ተመዛበሉ ውድብ ሕቡራት ሃገራት ኣፍሊጡ። እዚ ማለት ፍርቂ ካብ ጠቕላላ ነበርቲ ቃዛ ኣብ ውሽጢ ወርሒ ክጉዕዙ ተገዲዶም ኣለዉ። እዚ ብሓጺር ግዜ ዝተኸስተ ምምዝባል ምስ ዋሕዲ ቀረብ ረድኤት ተደሚሩ ንሰብኣዊ ቅልውላው ነበርቲ ከም ዘጋድዶ ውድብ ሕቡራት ሃገራት ገሊጹ ኣሎ። እቲ ውድብ ወሲኹ፣ ደቂ ኣንስትዮን ህጻናትን ቀንዲ ግዳይ ሳዕቤናት ስእነት መግብን መሰረታዊ ሕክምናዊ ኣገልግሎት ብምዃን ንሞት ይቃልዑ ከም ዘለዉ ኣረዲኡ። ብደብዳብ እስራኤል ልዕሊ 77 ሚእታዊት ካብ ወሽመጥ ቃዛ ድሕነት በርጌስ ክረጋገጸሉ ከም ዘይክእል እዩ ውድብ ሕቡራት ሃገራት ዝገልጽ። እዚ ከምዚ ኢሉ እንከሎ፣ ኣብ ዶብ እስራኤልን ሊባኖስን ዝካየድ ዘሎ ምልውዋጥ መጥቃዕትታት ካልእ ኣንፈት ከይሕዝ ንምህድኡ ኣድላይ ስጉምቲ ክውሰድ ውድብ ሕቡራት ሃገራት ጸዊዑ። እቲ ውድብ ነዚ ጻውዒት ዘቕረበ ቀዳማይ ሚኒስተር እስራኤል ቤንያሚን ኔታንያሁ፣ ሰራዊት ሃገሩ ኣብ ሰሜናዊ ወሰናስን ሊባኖስ ዘካየዶ ደብዳብ ከጽዕቆ ድሉው ከም ዘሎ ብ6 ሰነ ድሕሪ ምጥንቃቑ እዩ። ውድብ ሕቡራት ሃገራት ኣብ መግለጺኡ፣ ኣብ ዶባት ፈጢሩ ዘሎ ውጡር ኩነታት ከም ዘሻቐሎ ብምጥቃስ፣ ንምህድኡ ቅልጡፍ ስጉምቲ ክውሰድ ግዜኡ ምዃኑ ሓቢሩ። መንግስቲ ሃንጋሪ ግዳማዊ ጸቕጢ ብዘየገድስ ሸመተ ነዳድን ባህርያዊ ጋዝን ሩስያ ከም ዘየቋርጾ ደጊሙ ኣፍሊጡ። ሚኒስተር ንግዲ ሃንጋሪ ፔተር ሲጃረቶ ኣብ ከተማ ሴንት ፔተርስበርግ ኣብ ዝተቓንዐ ኣህጉራዊ ቁጠባዊ ዋዕላ ሩስያ ኣብ ዘስምዖ መደረ እዩ ነዚ መርገጺ ሃገሩ ኣነጺሩ። ሚኒስተር ሲጃርቶ ኣብ መግለጺኡ፣ ሃገሩ ካብ ሩስያ ንትገብሮ ሸመተ ነዳድን ባህርያዊ ጋዝን ከተቋርጾ ንዝሓለፈ 2 ዓመትን መንፈቕን ካብ ኤውሮጳውያን መሻርኽታ ጸቕጢ ክግበረላ ከም ዝጸንሐ ብምጥቃስ፣ እንተኾነ ግን ቀዳምነት ዝወሃቦ ሃገራዊ ረብሓ ስለ ዝኾነ ብጸቕጥን ካልእ ስጉምታትን ተሰናቢዳ ከም ዘይተቋርጾ ሓቢሩ ኣሎ። እቲ ዘገድስ ዘይጎናደብ ውሑስ ቀረብ ጸዓት ምርግጋጽ ምዃኑ ዘነጸረ ሚኒስተር ሲጃርቶ፣ ካብ ሩስያ ዝግበር ሸመተ ወሳንን መተካእታ ዘይብሉን ከም ዝኾነ ኣስሚሩ ኣሎ። ሃገራት ምዕራብ ካብ ሩስያ ዝገብርኦ ዝነበራ ዕድጊ ባህርያዊ ጋዝን ነዳድን ብምቁራጸን ኣብ ቁጠበአን ከቢድ ሃስያ ከም ዝወረደ እዩ ዝግለጽ። ዞባ ዩሮ ኣብ ዝሓለፈ 5 ዓመታት ናይ ፈለማ ምዃኑ ዝተገልጸ ከፊላዊ ምጉዳል ኣብ ወለድ ልቓሕ ገይሩ። መሰረት ሓበሬታ ማእከላይ ባንክ ኤውሮጳ፣ ወለድ ልቓሕ ካብ 4 ሚእታዊት ናብ 3.75 ሚእታዊት እዩ ጎዲሉ ዘሎ። ዞባ ዩሮ ነዚ ስጉምቲ ዝወስድ ዘሎ፣ ኣብቲ ዞባ ብዘሎ ናህሪ ቁጠባዊ ዝቕባበ፣ ኣብ ማሕበረ ቁጠባዊ ህይወት ዜጋታት ከቢድ ሃስያ ከም ዘውረደ ኣብ ዝጋወሐሉ ዘሎ እዩ። ኣብዚ 4 መዓልታት ኣብ መብዛሕትአን ኣባል ሃገራት ምርጫ ባይቶ ኣብ ዝካየደሉ ዘሎ እዋን እዩ ዞባ ዩሮ ነዚ ስጉምቲ እዚ ዝወስድ ዘሎ። መሰረት ጸብጻባት፣ ኣብ መብዛሕትአን ኣባል ሃገራት ንሃገራዊ ረብሓታት ዘቐድሙ ፖለቲካውያን ሰልፍታት ኣብ ዝበዝሐ መናብር ክዕወቱ ዘሎ ተኽእሎ ልዑል ምዃኑ ይእመት። በዚ ድማ ዞባ ዩሮ ኣብ ክኽተሎ ዝጸንሐ ፖሊሲታት ሓያሎ ለውጢ ክተግብር ትጽቢት ኣሎ። ኣብ 2023 ብደረጃ ዓለም ንወታደራዊ መዓላ ዝተገብረ ወጻኢታት ኣስታት 3 ትሪልዮን ዶላር ምንባሩ ወታደራውያን ጸብጻባት ሓቢሮም። ኲናት ዩክሬን ካብ ቀንዲ ጠንቅታት ናይቲ ዝሃለኸ ገዚፍ ባጀት ምንባሩ ኣብቲ ጸብጻብ ተጠቒሱ ኣሎ። ሃገራት ምዕራብ ብቐንዱ ድማ ኣሜሪካ ናብ ዩክሬን ትልእኾ ዘላ ገዚፍ ወታደራዊ ደገፍ፣ ሩስያ ልኡላውነታ ንምውሓስ ንወታደራዊ ባጀታ ክብ ከተብሎ ከም ዘገደዳ ይግለጽ። ኪዳን ሰሜን ኣትላንቲክ ኔቶ 2022 ዝገበሮ ወታደራዊ ወጻኢታት ካብ ናይ ቅድሚኡ ዝነበረ ዓመት ብ13 ሚእታዊት ክብ ከም ዝበለ ዝሕብሩ ጸብጻባት፣ ኣብ 2023 ብ9 ሚእታዊት ከም ዝወሰኸ የረድኡ። እቲ ኣሃዝ ኣብ 2024 ምስ ምውላዕ ግጭት ወሽመጥ ቃዛ ብናህሪ ይውስኽ ከም ዘሎ እዮም ወታደራውያን ክኢላታት ዝሕብሩ ዘለዉ። ሃገራት ምዕራብ ኲናት ዩክሬን ከም ምስምስ ተጠቒመን ወታደራዊ ዓቕምታተን ንምድልዳል ዝወስድኦ ስጉምታት ንጽላት ኢንዱስትሪ መፍረ ኣጽዋር ኣሜሪካ ኣርባሒ ኮይኑ ከም ዘሎ እዮም እቶም ክኢላታት ዘረድኡ። ዴንማርክ፣ ግሪክ፣ ፓኪስታን፣ ፓናማን ሶማልያን ዘይቀወምቲ ኣባላት ባይቶ ጸጥታ ሕቡራት ሃገራት ኮይነን ተመሪጸን። ሓሙሽተን ሃገራት ብተመሳሳሊ ኣባልነት ኣብቲ ባይቶ ክነጥፋ ንጸንሓ ጃፓን፣ ኤኳዶር፣ ማልታ፣ ሞዛምቢክን ስዊዘርላንድን ብምትካእ ን2 ዓመታት ከገልግላ እየን። እዘን ሓደስቲ ግዝያውያን ኣባላት ስርሐን ካብ ወርሒ ጥሪ 2025 ክጅምራ ምዃነን ተፈሊጡ ኣሎ። ሓሙሽተን ሃገራት ኣቐዲመን በብእዋኑ ዘይቀወምቲ ኣባላት ባይቶ ጸጥታ ኮይነን ኣገልጊለን ምንባረን ጸብጻባት ይጠቕሱ። ብጠቕላላ 15 ኣባላት ዘለዎ ባይቶ ጸጥታ ሕቡራት ሃገራት ብዘይካ ኣሜሪካ፣ ህዝባዊት ሪፓብሊክ ቻይና፣ ብሪጣንያ፣ ፈረንሳን ሩስያን እተን 10 ዘይቀወምቲ እየን። ህዝባዊት ሪፓብሊክ ቻይና፣ ኪርጊስታንን ኡዝቤኪስታንን ዘራኽበን መንገዲ ባቡር ንምህናጽ ዘኽእል ስምምዕ ከቲመን። መስርሕ ህንጸት ናይዚ ኣብ ቁጠባ ሰለስቲአን ሃገራት ኣገዳሲ ተራ ከም ዝህልዎ ዝተጠቕሰ ፕሮጀክት፣ ኣብ መወዳእታ ኣዋርሕ ናይዚ ዓመት እዚ ከም ዝጅምር ተገሊጹ ኣሎ። እዚ ቢልዮናት ዶላር ተሰሊዕሉ ዘሎ መስመር፣ ንማእከላይ ኤስያ ምስ ኤውሮጳን ማእከላይ ምብራቕን ዘራኽብ ብምዃኑ፣ ኣገዳስነቱ ልዑል ከም ዝኾነ መራሕቲ ሰለስቲአን ሃገራት ኣፍሊጦም። እቲ ፕሮጀክት ኣብ ቁጠባ ጥራይ ዘይኮነ፣ ኣብ ምዕባል ዲፕሎማስያዊ ዝምድና ናይተን ሃገራት እወታዊ ኣበርክቶ ከም ዝህልዎ እውን ይጥቀስ። ቁጠባውን ዲፕሎማስያውን ዝምድና ህዝባዊት ሪፓብሊክ ቻይና፣ ኪርጊስታንን ኡዝቤኪስታንን ብፍላይ ካብ ዝሓለፈ ቅርብ ዓመታት እወታዊ ገስጋስ ከም ዘርኣየ ጸብጻባት ይሕብሩ። ኣብ ኢንዶኔዥያ ዝርከብ ንጡፍ እሳተ ጎመራዊ እምባ ኢቡ ብ6 ሰነ ዳግማይ ብምንታጉ ኣብቲ ከባቢ ማሕበረ ቁጠባዊ ጸገማት ፈጢሩ። ብሰንኪ እቲ ሓደጋ ኣሽሓት ሰባት ካብ መንበሪኦም ከም ተመዛበሉ ዝገለጹ ሰብ መዚ ኢንዶኔዥያ፣ ኣብቲ ከባቢ ዝርከባ ሸሞንተ ዓድታት ብኣሉታ ከም ተጽልዋ ኣረዲኦም። እቲ እምባ ኣብ ዝሓለፈ ወርሒ ጉንበት ነቲጉ ምንባሩን ተመሳሳሊ ምስንኻላት ከም ዘስዓበን ዝዝከር እዩ። ኣብ ኢንዶኔዥያ እሳተ ጎመራ ዝኽሰተሎም ብውሕዱ 130 ቦታታት ከም ዘለዉ እዩ ዝግለጽ። ዝኸበርኩም ተዓዘብቲ፣ ዜናታት ቅድሚ ምፍጻምና ኣርእስታት ዜና ክንደግመልኩም። ብምኽንያት 20 ሰነ መዓልቲ ሰማእታት ብደረጃ ሃገር መደባት ምግራብን ምፍዋስ ማይ ኩዕታትን ክካየድ እዩ። ኣብ ደቡብ ሱዳን ውዳበ መንእሰያት ህግደፍ ነበርቲ ዋው ቀዳማይ ጉባኤ ኣቃኒዑ። መበል 11 ፌስቲቫል ኮሌጅ ንግድን ማሕበራዊ ስነ ፍልጠትን ዓዲ ቀይሕ ብውዕዉዕ ወኒ ተዛዚሙ። ልዕሊ 1 ሚልዮን ፍልስጤማውያን ካብ ደቡባዊ ወሰናስን ወሽመጥ ቃዛ ከም ዝተመዛበሉ ውድብ ሕቡራት ሃገራት ሓቢሩ። መንግስቲ ሃንጋሪ ሸመተ ነዳድን ባህርያዊ ጋዝን ሩስያ ከም ዘየቋርጾ ደጊሙ ኣፍሊጡ። ማእከላይ ባንክ ኤውሮጳ መጠን ወለድ ልቓሕ ከፊላዊ ምጉዳል ከም ዝገበረ ሓቢሩ። እምበኣርከ ዝኸበርኩም ተዓዘብቲ፣ ንሰዓት ዝተዳለወ ዜና መሰናዶ ኣብዚ ተዛዚሙ ኣሎ። ስለምክትታልኩም ነመስግን። ብወገንና ብሩኽ ምሸት።